ຕອນນີ້ຂຶ້ນມາເທິງຕົ້ນມັນແລ້ວ. ປາໂທ້ ດົກແຮງຂະໜາດເລີຍ ສ່ຳຊິກິນ ເອົາເມືອກິນສົ້ມກິນມ້ຽງພີ່ນ້ອງເອີຍ. ໝາກອັນນີ້ກິນກັບລາບກັບແຈ່ວກໍໄດ້ເພິ່ນວ່າ ເປັນຜົນລະໄມ້ປ່າເນາະ ໄມ່ມີໃຜປູກ ເກີດຂຶ້ນເອງ ແລ້ວກໍບໍ່ໄດ້ຫົດນ້ຳໃສ່ປຸຍຫຍັງນະ ແຕ່ວ່າດົກແຮງຂະໜາດເລີຍພີ່ນ້ອງ. ປາໂທ້ ຕອນນີ້ຂຶ້ນມາເທິງຕົ້ນມັນແລ້ວ. ປາໂທ້ ດົກແຮງຂະໜາດເລີຍ ສ່ຳຊິກິນ ເອົາເມືອກິນສົ້ມກິນມ້ຽງພີ່ນ້ອງເອີຍ. ໝາກອັນນີ້ກິນກັບລາບກັບແຈ່ວກໍໄດ້ເພິ່ນວ່າ ເປັນຜົນລະໄມ້ປ່າເນາະ ໄມ່ມີໃຜປູກ ເກີດຂຶ້ນເອງ ແລ້ວກໍບໍ່ໄດ້ຫົດນ້ຳໃສ່ປຸຍຫຍັງນະ ແຕ່ວ່າດົກແຮງຂະໜາດເລີຍພີ່ນ້ອງ. ປາໂທ້ ຕອນນີ້ກໍປິດໄດ້ມາແລ້ວພີ່ນ້ອງ ເຕັມຖົງອະຍະ ລົງບາດນີ້ ສູງແຮງຂະໜາດເລີຍພີ່ນ້ອງ. ຕົ້ນມັນສູງຈາກໜ້າດິນປະມານ ໂອ້ 10 ກວ່າແມັດພຸ້ນລະ ມັນອາດຈະຮອດ 20 ແມັດ ສູງແຮງ. ໄປ ລົງບາດນີ້.